ହଉଛେ ବାବଲି ବୋଲସନ୍। ହଁ। ତୁମର ନାଁ ଗୋଟେ ତରୁଣ ଦାଦା। ହଁ। ତୋ ନାଁ କାଣା? ବାବଲି। ମୁଇଁ ବିଶ୍ୱଜିତ। ବାବଲି ବେଲେ, ବିଶ୍ୱଜିତ ବୋଲି ଜାନସନ୍, ବାବଲି ବେଲେ ସବୁ ଜାନସନ୍। ମୁଇଁ ବିଶ୍ୱଜିତ ପୁଡ୍ ଗାଁ ବୋଲୁଥିଲି। ହଁ, ହଁ, ହଁ। ଓଏ, ହଁ, ଗୁରୁ। ହଁ। ମୋର୍ କଥାଟା ପହଲା ଶୁନୁ। ହଁ। ଜାଗା ଟିକେ ନାଇଁ ନ। ଏ ପିଲେ। ଓ। ଆଚ୍ଛା, ମୋର୍ ନାଁ ବାବଲି ବେଲେ ସବୁ ଜାନସନ୍। ହଁ, ହଁ। ମୋର୍ ନାଁ ଅରୁଣ ବେଲେ ହଁ, ବାବଲି ବେଲେ ସବେ ଜାନସନ୍। ତୋର୍ ନାଁ ଉମେଶ ବେଲେ ଭଲ ତ ସବେ ଜାନସନ୍। ହଁ। କିନ୍ତୁ ହଁ। ଆଜ୍ଞା, ଆମେ ଯେତେବେଳେ ମୃଦଙ୍ଗ ଧାରଣ କରୁଛୁଁ, ହଁ, ହଁ। ଯେତେବେଳେ ମୃଦଙ୍ଗ ଧାରଣ କରୁଛୁଁ, କରୁଛୁଁ। ମୃଦଙ୍ଗ ବାଦନ କରୁଛୁଁ, ହଁ। ଗାହକର୍ ନାଁଟା କାଣା ଥିସି? କାଣା ଥିସି? ଆଉ ବାହକର୍ ନାଁଟା କାଣା ଥିସି? କାଣା ଥିସି? ଦେଖମା ଟିକେ। ହଁ। ଗାହକର୍ ବାହକ ଥିସି, ଆର୍ କାଣା ଥିସି? ନାଇଁ ଆଜ୍ଞା, ହେନ୍ତା କହିଦେଲେ ନାଇଁ। बोलो प्रेम से। ଇଏ ହେଲା ଦ୍ୱିତୀୟ ପର୍ଯ୍ୟାୟ ବା ଦ୍ୱିତୀୟ ସୋପାନ। ଆମର ଦାଦାକେ ଟିକେ ଆଲୋଚନା କରବାର୍ ଲାଗି କହିଥିଲି ଯେ ଅଷ୍ଟ ବସୁ କେନ୍ କେନ୍ଟା? ସେ ତ ମୋର୍ ଭାଇ କହେଲେ ସୋମ ବସୁ, ରାଇଟ, କେନ ଶୁନି ଶୁନା ଦେଇଛନ୍। ତାର ପହଲେ କେନ୍ଟା ଜାନିଛୁ? ବିଶ୍ୱ ବସୁ, ଶବର ବୋଝେନ୍, ଶବର। ଆର୍ ଗୁଟେ ବସୁ କେନ୍? ଦ୍ରୋଣ ବସୁ। ହଁ। ଅଷ୍ଟ ବସୁରେ ବିଶ୍ୱ ବସୁ ଅଛେ ଭାଇ। ହଁ, ହଁ। କାଏଁକି ଠକୁଛ? ହଁ। ଇ ସଭା ମଧ୍ୟରେ ମିଛ କହିବା ମହାପାପ। ପାପ। କାଁ ବୋଲୁଛେ? କାଁ ବୋଲୁଛେ? ସୁଜନେ ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। ସୁଜନେ ଲୋକ ହସା କଥା ସିନା। କେନ୍ଟା ସେଟା? କେନ୍ଟା? ଆରେ ତୁହାଇ ତୁହାଇ ଲେପ ଦେଉଥିଲେ, ହଁ। ରେ ତୁହାଇ ତୁହାଇ ଲେପ ଦେଉଥିଲେ, ତୁହାକି ହୋଇବ ସୁନା, ସୁଜନେ ଲୋକ ହସା କଥା ସିନା, ସୁଜନେ। ଲୋକ ହସା କଥା ସିନା, ସୁଜନେ ଲୋକ ହସା ହ୍ୟାଲୋ, ହ୍ୟାଲୋ। ଏ ବାବୁ, ଏ ସୁଜନେ ଲୋକ ହସା କଥା ସିନା, ସୁଜନେ। ଲୋକ ହସା କଥା ସିନା, ଆହା। ସୁଜନେ ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା। ହେଟେ ଦିଅ। ଏ ବାବୁ, ହଁ। ଯଦି ଅଷ୍ଟ ବସୁ କେନ୍ଟା ଯଦି ନା ଜାନି, ଆର୍ ବାକି କଥା ବିଶ୍ୱ ବସୁ ଶବର, କାଁ ବୋଲୁଛେ? କାଁ ବୋଲୁଛେ? ରେ ତୁହାଇ ତୁହାଇ ଲେପ ଦେଉଥିଲେ ତୁହାଇ। ତୁହାଇ ଲେପ ଦେଉଥିଲେ। ଲୁହାକି ହୋଇବ ସୁନା। ସୁଜନେ ଲୋକ ହସା କଥା ସିନା, ସୁଜନେ। ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା, ସୁଜନେ ଲୋକ ହସା କଥା ସିନା। କବି ସୂର୍ଯ୍ୟ। ହଁ, ହଁ। ବଳଦେବ ରଥ। ହଁ। ଆମର ଦାଦା ଆର୍ ଗୁଟେ କଥା କହିଲେ। ହଁ। ବିଶ୍ୱକର୍ମା। ହଁ। ଯେତେବେଳେ ସଜ୍ଞା ତାଙ୍କର ଝିଅ ହଁ। ସୂର୍ଯ୍ୟଙ୍କୁ ବିବାହ କଲେ, ହଁ, ହଁ। ସୂର୍ଯ୍ୟଙ୍କର ତେଜକେ ସହି ନା ପାରିଲେ। ହଁ। ରାଇଟ। ବିଶ୍ୱକର୍ମା ପରେ ସୂର୍ଯ୍ୟକେ 12 ଭାଗ କରିନେଲେ। ହଁ, ହଁ। କେନ୍ ପୁରାଣରେ ଲେଖା ହେଇଛେ ଭାଇ? ହେଟା ଦ୍ୱାଦଶ ସୂର୍ଯ୍ୟ ହେନ ହେଲା। ବିଶ୍ୱକର୍ମା ସୂର୍ଯ୍ୟଙ୍କର ତେଜ କାଢିକିରି ହଁ। ସବୁ ଅସ୍ତ୍ର ଶସ୍ତ୍ର ତିଆର କଲେ ଦୁନିଆର। ଦ୍ୱାଦଶ ସୂର୍ଯ୍ୟ ତିଆର ନା କରି। ଭୁଲ ତୁମେ ପ୍ରମାଣ ହଉଛ ଦାଦା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ। ଓ। ଆରେ କୁଆ ପଞ୍ଜୁରୀରେ ରହିଲେ କି ଥରେ ଶୁଆ ପରି ରାମ ନାମ। କୁଆ ପଞ୍ଜୁରୀରେ ରହିଲେ କି ଥରେ। ହଁ, ହଁ, ଗୁରୁ। ହଁ, ହଁ। ଆମେ ବାହକ ମାନେ ଯୁଡ଼େ ଅଛୁଁ। ହଁ। ସିଆଡ଼େ ମୋର ଉମେଶ ଭାଇ ଅଛନ୍। ମୁଇଁ ଚାରଟା ଛକେ ମତେ ଦୁଇ ଲୋକ ଅଛ। ଦୁଇ ଲୋକ ଅଛୁଁ। ହଁ, ହଁ, ହେଇଥିବା। ଏ ପିଲେ, ବାଦ୍ୟ ମାନେ ବଜୁଥିବା, କ୍ଲିୟର କ୍ଲିୟର ଆଉଥିବାର କଥା। ଗୁଟେ ମକ୍ସିଲର ହେଲା, ଗୁଟେ ବାଦ୍ୟଟେ ଦେମା। କାଁ ବୋଲବ ଦାଦା? ଗିଣି ଦାରେ, ଗିଣି ଦାରେ, ଗିଣି ଦାରେ, ଘିଟି ଘିନାରେ, ଘିଟି ଘିନାରେ, ଘିଟାକ ଘିଟାକ ବୋଲୁଥିବା। ହଁ, ହଁ, ହଁ। ଯେନ୍ଟା ବଜାମା କ୍ଲିୟର କ୍ଲିୟର। ବେଶୀ ଦେଖେଇ ନା ହୋ। ବେଶୀ ଦେଖେଇ ନା ହୋ। କଳାକାର ଏରିଆ। ହଁ। କଳାକାର ଜାଗା। ହଁ। ଯେତ୍କି କଳା ଅଛେ, ସେତ୍କି କଳାକାର ବି ନ ଅଛନ୍। ଦେଖ। କାଁ ବୋଲୁଛେ? ଏ ପିଲେ, ଓ। ଆରେ କୁଆ ପଞ୍ଜୁରୀରେ ରହିଲେ କି ଥରେ ଶୁଆ ପରି ରାମ ନାମ। କୁଆ ପଞ୍ଜୁରୀରେ ରହିଲେ କି ଘରେ ଶୁଆ ପରି ରାମ ନାମ। କୁଆ ପଞ୍ଜୁରୀରେ ରହିଲେ କି ଘରେ ଶୁଆ ପରି ରାମ ନାମ। ହଟ୍! ହେ। କାଁ ବିଚିତ୍ର କଥା ଇଟା? ହାଁ? ହାଁ? ବହୁତ ଦିନ ମାରଲୁଡୁ ଜବର। ଗୁଟେ କୁଆକେ ନେଇକିରି ହଁ, ହଁ। ଯଦି ପିଞ୍ଜରା ଭିତରେ ରଖମା ଆଜ୍ଞା, ହଁ। 12 ବରଷ ତକ୍ ତୁଇ ନେଇକିରି ରଖ। ହଁ, ହଁ। ଆର୍ ତାକେ ତୁଇ ଚକ୍ରଧର, ଚକ୍ରଧର ଶିଖା। ହଁ, ହଁ। 12 ବରଷ ପରେ ବୋଲବୁ କୁଆକେ, ହଁ। ଏ କୁଆ। ହଁ। ଚକ୍ରଧର ବର ବୋଲତେ କାଁ ବୋଲବା? ହଁ। କା, କା, ହେନ୍ତା କଥା। ଆର୍ କାଁ ବୋଲୁଛେ? ହଁ, ବୋଲୁଛେ। ଆରେ ବିଲେଇ ଗୁମ୍ଫାରେ ପଶିଲେ କି କରେ? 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 ହଁ, ହଁ। ବିଲେଇକେ ତୁଇ ଯଦି ସିଂହର ଗୁମ୍ଫାକେ ନେଇକିରି ପସେଇ ଦେବୁ, ହଁ, ହଁ। କେବେ ହେଲେ ସେ ସିଂହ ହେଇପାରବା? ନାଇଁ, ନାଇଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ସିଂହ ଛୁଆ ପରାକ୍ରମ ସୁଜନେ, ଲୋକ ହସା କଥା ସିନା ସୁଜନେ। ଲୋକ ହସା କଥା ସିନା ସୁଜନେ, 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 ଲୋକ ହସା କଥା ସିନା। ହେ ସୁଜନେ, ଲୋକ ହସା କଥା ସିନା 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 ସୁଜନେ, ଲୋକ ହସା କଥା ସୁଜନେ, ଲୋକ ହସା କଥା ସିନା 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 ସୁଜନେ। ହସା କଥା ସିନା ସୁଜନେ, ଲୋକ ହସା କଥା ସିନା ସୁଜନେ, ଲୋକ ହସା କଥା ସୁଜନେ, ଲୋକ ହସା କଥା ସିନା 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 ସୁଜନେ, ଲୋକ ହସା କଥା ସୁଜନେ, ଲୋକ ହସା କଥା ସିନା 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 ସୁଜନେ, ଲୋକ ହସା କଥା ସିନା, ଲୋକ ହସା କଥା ସିନା ସୁଜନେ, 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 ଲୋକ ହସା କଥା ସିନା। बोले प्रेम से। ରାଧେ ଶ୍ୟାମ। ଏ ବାବୁ, ଦେବଶିଳ୍ପୀ ବିଶ୍ୱକର୍ମା ଆବିର୍ଭାବର କାରଣଟା କାଣା? ଯେହେତୁ ଇଟା ହଉଛେ କଳାକାର ମାଟି, ବୁଝଲୁ କି ନି? ବୀର ମାଟି, କଳାର ମାଟି। ବାବୁରେ, କୁଡ଼ାପାଲି ଗାଁ, ଆଉ ଇ ଅଞ୍ଚଳ ବି ବାବୁରେ, ହଁ, ହଁ। କଳାକାର ବାବୁରେ, ହଁ, ହଁ। ଭରପୁର ଅଛନ୍। ଆଚ୍ଛା। ଧର। ତ ହଁ, ହଁ। ସେ ହିସାବେ ଦେଖିରି କୀର୍ତ୍ତନ ମାନେ ଟିକେ ହେବାର କଥା। ହେବାର କଥା। ମୁଁ ଧରଲା ବେଲକେ ତମେ ସେଠାରେ ବୁଲଉଛ। ତ କେନ୍ତା ଆସୁଛେ? କେନ୍ତା ଆସୁଛେ? ଭକ୍ତ ବିଲେ। ଇନ ଶୁଆଲା ଶୁଲିରେ କୀର୍ତ୍ତନ ନା ହୁଏ। ହଁ, ହଁ। ବୁଝଲୁ କି ନି? ଯେନ୍ଟା ହେବା, ହଁ, କ୍ଲିୟର କଟ୍। ଅଷ୍ଟମ ବସୁ କିଏ କିଏ? ହୟ ଭାଇ। ହଁ। ବସୁ ଟୋଟାଲ ନୁହେଁ। ହଁ। ପହଲା ସମ ବସୁ। ହଁ। ରାଇଟ୍। ଯେନ୍ଟା ରାଇଟ୍‌ଟା ରାଇଟ୍ କହେମି। ହଁ। ବୁଝଲୁ କି ନି? ହଁ। ଆପ ବସୁ, ସୋମ ବସୁ, ଆପ ବସୁ, ହଁ। ବାବୁରେ, ଶ୍ରୁତ ବସୁ। ହଁ। ତିନଟା ହେଲା। ହଁ। ଆର୍ ଗୁଟେ ହେଲା କେନ୍ଟା? କେନ୍ଟା? କେନ୍ଟା ବାବୁରେ? ଯାର ପୁତ୍ର ହେଲେ ବିଶ୍ୱକର୍ମା। ହଁ। ବୁଝଲ କି ନି? ହଁ, ହଁ। ଚାରଟା ଗଲା। ଆର୍ ଚାରଟା କେନ୍ କେନ୍ଟା? କେନ୍ କେନ୍ଟା? ଆରେ ବିଶ୍ୱ ବସୁ, ଦ୍ରୋଣ ବସୁ, ହଁ। ଅଷ୍ଟ ବସୁ ଭିତରେ ନାନ ଭାଇ। ହଁ, ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଶୁଣ ସୁଜ୍ଞ ଜନେ ଦେଇଣ ମନ, ଦେଇଣ ମନ। ହ୍ୟାଲୋ। ଏ ବାବୁ, ଶୁଣ ସୁଜ୍ଞ ଜନେ ଦେଇଣ ମନ, ଦେଇଣ ମନ। ଶୁଣ ସୁଜ୍ଞ ଜନେ ଦେଇଣ ମନ, ଦେଇଣ ମନ। କହବ ମେଲା ହାଟା ନେଲୁ। ହଁ, ହଁ, ହଁ। କାଁ ବୋଲବା? ଇନ୍ଦା। ଯେନ୍ତା କି, ହଁ, ହଁ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଆଦ୍ୟ ସତ୍ୟ ଯୁଗ ପୁରାଣ ଜ୍ଞାନ। ପୁରାଣ ଜ୍ଞାନ। ଆଦ୍ୟ ସତ୍ୟ ଯୁଗ ପୁରାଣ ଜ୍ଞାନ। ପୁରାଣ ଜ୍ଞାନ। ଥା, ଥାଡ଼େ କହେବୁ ବୋଇଲେ କାଣା ବୋ? ହଁ। ତ ବାବୁ, ହଁ। କାହିଁ ପାଇଁ ବାବୁରେ ଦେବଶ୍ରୀ ବିଶ୍ୱକର୍ମାଙ୍କର ଆବିର୍ଭାବ ହେଲା? କେନ୍ କାରଣ ପଡଲା? କେନ୍? ଆରେ କାହିଁ ପାଇଁ ପ୍ରଭୁ ଜାତ ହୋଇଲେ? ଜାତ ହୋଇଲେ। କାହିଁ ପାଇଁ ପ୍ରଭୁ ଜାତ ହୋଇଲେ? ଜାତ ହୋଇଲେ। କାହିଁ ପାଇଁ ପ୍ରଭୁ ଜାତ ହୋଇଲେ? ଜାତ ହୋଇଲେ। ହେଇଥିଲା କାଣା? କାଣା? ବ୍ରହ୍ମାଣ୍ଡ ଭୂଗୋଳର କଥା। ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଏ ଶୂନ୍ୟ ଶୂନ୍ୟ ମହା ଶୂନ୍ୟ ସୁଜନେ, ଶୂନ୍ୟ ମଧ୍ୟେ ନିରଞ୍ଜନ। ଆହା, ଶୂନ୍ୟ ମଧ୍ୟେ ନିରଞ୍ଜନ। ଆହା, ଶୂନ୍ୟ ମଧ୍ୟେ ନିରଞ୍ଜନ। ଶୂନ୍ୟ ଶୂନ୍ୟ ମହାଶୂନ୍ୟ, କେହି ନଥିଲେ ହେ ଅର୍ଜୁନ। ହଁ। ଦିନେ ଭଗବାନ ନାରାୟଣ କୃଷ୍ଣ, ହଁ, ଅର୍ଜୁନକେ କହିଲେ, ହଁ, କିପରି ଭାବେ ବାବରେ ବ୍ରହ୍ମାଣ୍ଡ ସୃଷ୍ଟି ହେଲା, ହଁ, ବିଶ୍ୱକର୍ମା ଜାତ ହେଲେ କାହିଁକି? କାହିଁକି? ରେ ନଥିଲେ ଯେ ଚନ୍ଦ୍ର, ନଥିଲେ ଯେ ସୂର୍ଯ୍ୟ, ନଥିଲେ ତାରକାଗଣ। ନଥିଲେ ଯେ ଚନ୍ଦ୍ର, ନଥିଲେ ଯେ ସୂର୍ଯ୍ୟ, ନଥିଲେ ତାରକାଗଣ। ଏ ବିଲେ, ଆରେ ଶୂନ୍ୟ ଶୂନ୍ୟ ମହା ଶୂନ୍ୟ ସୁଜନେ, ଶୂନ୍ୟ ମଧ୍ୟେ ନିରଞ୍ଜନ। ଆହା, ଶୂନ୍ୟ ମଧ୍ୟେ ନିରଞ୍ଜନ। ଆହା, ଶୂନ୍ୟ ମଧ୍ୟେ ନିରଞ୍ଜନ। ଆହା, ଶୂନ୍ୟ ମଧ୍ୟେ ନିରଞ୍ଜନ। ଆମର ଆଜ୍ଞାମାନେ ହଁ, ହଁ। କଳାର ସମ୍ମାନ ରକ୍ଷା କରିଛନ୍। ବେଶ, ବେଶ। ଭଗବାନ ସେ ଭକ୍ତଙ୍କର ତଥା ସର୍ବଭକ୍ତ ସମାଜ, ହଁ, ଆମର ମା ଭଉଣୀ ଗ୍ରାମବାସୀ, ହଁ, ହଁ। ଅନୁଷ୍ଠାନର ସଦା ସର୍ବଦା ମଙ୍ଗଳ କରନ୍ତୁ। ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। ରେ ନଥିଲେ ଯେ ଚନ୍ଦ୍ର, ନଥିଲେ ଯେ ସୂର୍ଯ୍ୟ, ନଥିଲେ ତାରକାଗଣ। ନଥିଲେ ଯେ ଚନ୍ଦ୍ର, ନଥିଲେ ଯେ ସୂର୍ଯ୍ୟ, ନଥିଲେ ତାରକାଗଣ। ସୂର୍ଯ୍ୟ ନଥିଲେ, ଚନ୍ଦ୍ର ନଥିଲେ। ହଁ। ଆର୍ କାଣା ନାଇଁ ଥାଇ? କାଣା ନାଇଁ ଥାଇ? ଆରେ ନଥିଲା ଦିବସ, ନଥିଲା ରଜନୀ, ନଥିଲା ଯେ ମାସ ବର୍ଷ। ଆହା, ନଥିଲା ଯେ ମାସ ବର୍ଷ। ଆହା, ନଥିଲା ଯେ ମାସ ମାସ। ଆହା, ନଥିଲା ଯେ ମାସ ମାସ। ଆରେ କଳ୍ପବଟ ମୂଳେ ସେହି ନାରାୟଣ କରିଥିଲେ ଯେ ଶୟନ। ଏ କଳ୍ପବଟ ମୂଳେ ସେହି ନାରାୟଣ କରିଥିଲେ ଯେ ଶୟନ। ସାରା ସଂସାର, ହଁ, ତାପରେ ପ୍ରଳୟ ଜଳରେ ବୁଡି ଯାଇଛି। ହଁ। ଏକଲା କଳ୍ପବଟ ଅଛି। ହଁ। କଳ୍ପବଟ ମୂଳରେ, ହଁ, ସ୍ୱୟଂ ନିରାକାର ପରମବ୍ରହ୍ମ, ହଁ, ଅନନ୍ତ ଶୟନରେ ଅଛନ୍। ବେଶ, ବେଶ। ଏମନ୍ତେ କେତେ ଦିନ ଯାଇଛେ। ହଁ। ଭଗବାନ ମନେ ମନେ ଚିନ୍ତା କଲେ। ହଁ। ଦାଦା, ହଁ, ଜୁଟାଲାଟା ଆର୍ କବିଙ୍କର ଲେଖା, ହଁ, ବହିର ଲେଖା ଅଲଗା ହେବା। ଅଲଗା ହେବା। ବ୍ରହ୍ମାଣ୍ଡ ଭୂଗୋଳରେ, ହଁ, କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଦିଅ, ସାଉଣ୍ଡ ଟିକେ ଦିଅ ନା, ହେଲେ ତାର ମନଟା ଥାବେ ନା ରହେ ନା। ହଁ। ବୁଝିଲୁ କି ନି? ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏମନ୍ତେ କେତେ କଳ୍ପ ଅନ୍ତେ ଦୟା ଉପୁଜିଲା ମୋ ଚିତ୍ତେ। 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 ଏମନ୍ତେ କେତେ କଳ୍ପ ଅନ୍ତରେ। ହଁ, ହଁ। ଆମେ କାଣା ଆଶୀର୍ବାଦ ଦେମା? ହଁ। ଆମର ଆଜ୍ଞାଙ୍କର ଆଶୀର୍ବାଦ, ହଁ, ଇ ଛୋଟିଆ କଳାକାର, ହଁ, ହଁ, ଅଧମ କଳାକାର ଉପରେ ଥାଉ। ହଁ। ଭଗବାନ ଆଜ୍ଞାଙ୍କର ଚଲାପଥ କୁସୁମିତ କରନ୍ତୁ, ଦୀର୍ଘାୟୁ କରିଥାନ୍ତୁ ବଳନ୍ତି ଏକବାର। ହରି ବୋଲ। ସର୍ବଭକ୍ତ ସମାଜର ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ଏମନ୍ତେ କେତେ କଳ୍ପ ଅନ୍ତେ। ହଁ, ହଁ। ଦୟା ଉପୁଜିଲା ମୋ ଚିତ୍ତେ। ଭଗବାନଙ୍କର ମନେ ଟିକେ ଦୟା ଆସିଛେ। ହଁ, ହଁ। ବୁଝଲୁ କି ନି? ହଁ। ଏନ୍ତା ମୁଇଁ କେତେ ଦିନ ଏକଲା ରହେମି? ହଁ। କାଁ କହିଲେ ବାବୁରେ? କାଁ କହିଲେ? ବ୍ରହ୍ମାଣ୍ଡ ମୋର ଗର୍ଭେ ନେଇ ଥୋଇଲି ବ୍ରହ୍ମ ରୂପ ହୋଇ, ଥୋଇଲି ବ୍ରହ୍ମ ରୂପ ହୋଇ, ଥୋଇଲି ବ୍ରହ୍ମ ରୂପ ହୋଇ, ଥୋଇଲି ବ୍ରହ୍ମ ରୂପ ହୋଇ, ଥୋଇଲି ବ୍ରହ୍ମ ରୂପ ହୋଇ। ବ୍ରହ୍ମାଣ୍ଡ ପ୍ରଳୟ ଜଳରେ ଭାସୁଥିଲା। ହଁ। ଅଣ୍ଡାକୃତି ହେଇଥିଲା। ହଁ। ତେଣୁକରି ନାମ ହେଲା ବ୍ରହ୍ମାଣ୍ଡ। ହଁ। ଭଗବାନ ନିଜର ଗର୍ଭରେ ଥୋଇଲେ। ହଁ, ହଁ। ତାପରେ ହେଇଛେ କାଣା? କାଣା? ଆରେ ମୋ ଅଙ୍ଗୁ ବିନ୍ଦୁ ଉଛୁଳିଲା, ମୋ ଅଙ୍ଗୁ ବିନ୍ଦୁ ଉଛୁଳିଲା, ମୋ ଅଙ୍ଗୁ ବିନ୍ଦୁ ଉଛୁଳିଲା, ମୋ ଅଙ୍ଗୁ ବିନ୍ଦୁ ଉଛୁଳିଲା। ଆଜି ପ୍ରକୃତିକେ ଦେଖିକିରି, ହଁ, ହଁ। ବାବୁରେ, ହଁ। ନିରାକାର ପରମ ବ୍ରହ୍ମଙ୍କର ଅଙ୍ଗରୁ, ହଁ, ହଁ। ବ୍ରହ୍ମବିନ୍ଦୁ ସ୍ଫଳିତ ହେଇଛି। ହେଇଛି। ହଏ ହୋ, ହଁ। ଦାଦା, କେନ ଅଳ, କେନ ଲ ଲାଗବା ନାଇଁ ଜାନବା ତୁମେ। ହଁ, ହଁ। ସାହିତ୍ୟ କହେବ, କ୍ଲିୟର ସାହିତ୍ୟ କହେବ। ହଁ, ହଁ। ଅଳ, ଅଣ, ଲ ସବୁ ବାରି ହଉଥିବା। ବେଶ, ବେଶ। କେନ ସମ୍ବଲପୁରୀ କହେବ, କ୍ଲିୟର ସମ୍ବଲପୁରୀ କହେବ। ହଁ, ହଁ। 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 ଏଇଟା ହଉଛେ। ହଁ। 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 ବାବୁରେ, ହଁ, ହଁ। ଭଗବାନ କାଣା କଲେ? କାଣା କଲେ? ମୋ ଅଙ୍ଗୁ ବିନ୍ଦୁ ଉଛୁଳିଲା। ଉଛୁଳିଲା। ତାପରେ ହେଇଛେ କାଣା? କାଣା? ରେ ସେ ବିନ୍ଦୁ ତ୍ରୟ ଭାଗ ହେଲା, ସେ ବିନ୍ଦୁ ତ୍ରୟ ଭାଗ ହେଲା, ସେ ବିନ୍ଦୁ ତ୍ରୟ ଭାଗ ହେଲା, ସେ ବିନ୍ଦୁ ତ୍ରୟ ଭାଗ ହେଲା। ଆର କବି କେନ୍ତା ଲେଖିଲେ? ହଁ। ଆରେ ତ୍ରୟ ବିନ୍ଦୁରୁ ତ୍ରୟ ଭାଗ, ତ୍ରୟ ବିନ୍ଦୁରୁ ତ୍ରୟ ଦେବ, ତ୍ରୟ ବିନ୍ଦୁରୁ ତ୍ରୟ ଦେବ। କିଏ କିଏ ସେଟା? ହଁ। ରେ ହୋଇଲେ ବ୍ରହ୍ମା ବିଷ୍ଣୁ ଶିବ। ହୋଇଲେ ବ୍ରହ୍ମା ବିଷ୍ଣୁ ଶିବ, ହୋଇଲେ ବ୍ରହ୍ମା ବିଷ୍ଣୁ ଶିବ, ହୋଇଲେ ବ୍ରହ୍ମା ବିଷ୍ଣୁ ଶିବ, ହୋଇଲେ ବ୍ରହ୍ମା ବିଷ୍ଣୁ ଶିବ, ହୋଇଲେ ବ୍ରହ୍ମା ବିଷ୍ଣୁ ଶିବ। ଯାହା ଯିବା ବିଷୟ 20 ମିନିଟ। ହଁ। ଆଜ୍ଞା ମାନେ ଯଦି ବି ନା କହି, ହଁ। କିନ୍ତୁ ଯେହେତୁ କଳାକାର ଏରିଆ, ହଁ। ଇନ ଢିସ୍କି ଢିସା କରିକି ନା ପଲଉ। ବେଶ, ବେଶ। ଯେନ୍ ସମୟରେ ଜାଣା ଦରକାର କର୍ମା, ହଁ। ସମ୍ବଲପୁରୀ ବି ଗାଏମା, ହଁ। କିନ୍ତୁ ଯେନ୍ଥି ଲାଗି ଡାକିଛୁ, ହଁ। ସେ ବାବଦରେ କିଛି କିଛି ଆଲୋଚନା ହଉଥିବାର କଥା। ହଁ। ଆଜେ ବାଜେ ବାହ୍ୟ କୀର୍ତ୍ତନ ନା ହେବାର କଥା ଆମେ। ହଁ, ହଁ। ବୁଝଲୁ କି ନି? ହଁ। ତ ବାବୁ, ହଁ। ତ୍ରୟ ବିନ୍ଦୁରୁ ତ୍ରୟ ଦେବ। ହଁ। କିଏ କିଏ? କିଏ କିଏ? ହୋଇଲେ ବ୍ରହ୍ମା ବିଷ୍ଣୁ ଶିବ। ଶିବ। ହଁ, ହଁ। ବ୍ରହ୍ମା ବିଷ୍ଣୁ ମହେଶ୍ୱର ଜାତ ହେଲେ। ହଁ। ବ୍ରହ୍ମା କାଣା କଲେ? କାଣା କଲେ? ଆରେ ବ୍ରହ୍ମା କଲେ ସର୍ଜନ, ରେ ବିଷ୍ଣୁ କଲେ ପାଳନ। ବ୍ରହ୍ମା କଲେ ସର୍ଜନ, ବିଷ୍ଣୁ କଲେ ପାଳନ। ବ୍ରହ୍ମା ଗୁଟେ ସୁନ୍ଦର ସୃଷ୍ଟିଟେ ନିର୍ମାଣ କରବାର ଲାଗି, ହଁ, ହଁ। ବାବୁରେ, ହଁ। ପରମ ବ୍ରହ୍ମଙ୍କ ଠାରୁ, ହଁ। ଆଦେଶ ନେଲେ। ବେଶ। ତାଙ୍କର କର୍ତ୍ତବ୍ୟ ହେଲା, ହଁ। ସୁନ୍ଦର ସୃଷ୍ଟିଟେ ସେ ତିଆର କରିବେ। ତିଆର କରିବେ। ହଁ, ହଁ। ବିଷ୍ଣୁ ପାଳନ କଲେ। ହଁ। ବ୍ରହ୍ମା କଲେ ସର୍ଜନ, ବିଷ୍ଣୁ କଲେ ପାଳନ। ପାଳନ। ସଂହାର କରିଲେ ହର। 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 ହଁ। ହଁ, ଗାମା, ଗାମା, ସମ୍ବଲପୁରୀ ଗାମା। ଭଗବାନ ଆମର ଭକ୍ତଙ୍କର ମଙ୍ଗଳ କରୁନ୍, ସର୍ବ ଭକ୍ତ ସଭାର ମଙ୍ଗଳାନନ୍ଦେ ଏକବାର। ହରି ବୋଲ। ବାବୁରେ, ହଁ, ହଁ। ଯେତେବେଳେ ବ୍ରହ୍ମା, ହଁ। ସୃଷ୍ଟିକେ ନିର୍ମାଣ କଲେ, ହଁ, ହଁ। ବିଷୟ ଟିକେ ଆଗକେ ନେମା, ତମର ସମ୍ବଲପୁରୀ ଗାମା, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ବି ଗାମା। କୀର୍ତ୍ତନଟା କୀର୍ତ୍ତନ ଲେଖେନ୍। ବେଶ, ବେଶ। ବୁଝଲୁ କି ନି? ହଁ। ତ ବାବୁ, ହଁ, ହଁ। ବ୍ରହ୍ମା ଯେ ସୃଷ୍ଟିକେ ନିର୍ମାଣ କଲେ, ହଁ। ଦିନେ ଯାଇକିରି ହଁ, ହଁ। ବିଷ୍ଣୁଙ୍କର ପାଖରେ, ହଁ। ମନ ଦୁଃଖିତ ଆକାରେ ଠିଆ ହେଇଛନ୍। ହଁ, ହଁ। କହିଲେ, ମୁଇଁ ତ ତିଆର କଲି ସୁନ୍ଦର ସୃଷ୍ଟିଟାକେ। ହଁ, ହଁ। କିନ୍ତୁ ମୋର୍ ରହେବାର୍ ଲାଗି ଜାଗା ନାଇନ। ନାଇନ। ହେ ନାରାୟଣ, ହଁ। ହେ ପାଳନକର୍ତ୍ତା, ହଁ, ହଁ। ମୁଇଁ କେନ୍ ଜାଗାରେ ରହେମି? ହଁ। ମତେ ଟିକେ ବତ। ହଁ। ବିଷୟ ହେଲା ଏଇ ଜାଗାରେ। ହଁ। ଭଗବାନ ନାରାୟଣ ବ୍ରହ୍ମାଙ୍କର କଥା ଶୁନିକିରି, ହଁ। କାଣା ଉତ୍ତର ଦେଲେ? ହଁ। କେନ୍ତିକିରି ଦେବଶିଳ୍ପୀ ବିଶ୍ୱକର୍ମା, ହଁ। ଆବିର୍ଭାବ ହେଲେ? ହଁ। ଆମର ଦାଦା ଗାଏବେ। ହଁ, ହଁ। ଓଡ଼ିଶୀ ଟିକେ ଆରମ୍ଭ କରସି, ହଁ, ହଁ। ତୁଇ ବଜାବୁ। ପହଲା ଉତ୍ତରଟା ଦେଇଦେସି ଗୁରୁ। ହଉ, ହଉ। ଏ ପିଲେ, ହଁ। ବାୟକର ଲକ୍ଷଣ ମାନେ ମତେ ପଚରେଇଛେ। ହଁ। ମୋର ଦଦା। ହଁ। କହିନମା। ହଁ। ଏ ପିଲେ, କେନ୍ତା ଅଛେ? କେନ୍ତା ଅଛେ? ସତ୍ୟାଚାର। ଅନୁକାର। ଅନୁକାର। ରସିକ। ରସିକ। ଭାବୁକ। ଭାବୁକ। ମୁଇଁ ଚାରଟା ଉତ୍ତର କହିଛେଁ ବାବୁ। ହଁ। ଯଦି ଭୁଲଟା, ହଁ, ହଁ। ରାଇଟଟା କହେବୁ। କହେବୁ। ମୁଇଁ ଚାରଟା କହିଛେଁ। ହଁ। ତୁଇ ବି ଆଉ ଚାରଟା କହେବୁ। କହେବୁ। ଆରେ ଆର ପିରିୟଡକେ ମୁଇଁ ବି ଚାରଟା କହେମି। ହଁ। ତାର ଫେନ୍ ଚାରଟା କହେମା। ହଁ। ଆମର ଆଡୁ ଗୁଟେ ଯିବା। ଆଚ୍ଛା। ଏ ପିଲେ। ଓ। ଆଜ୍ଞା, ମୋର୍ ନାଁ ହଉଛେ ବାବଲି ବଲସନ୍। ହଁ। ତୁମର ନାଁ ଗୋଟେ ତରୁଣ ଦାଦା। ହଁ। ତୋ ନାଁ କାଣା? ବାବଲି। ମୁଇଁ ବିଶ୍ୱଜିତ। ବାବଲି ବେଲେ ବିଶ୍ୱଜିତ ବି ଜାନସନ୍ ରେ, ବାବଲି ବେଲେ ସବୁ ଜାନସନ୍। ମୁଇଁ ବିଶ୍ୱଜିତ କୁଡ୍ ଗାଁ ବୋଲୁଥିଲି। ହଁ, ହଁ, ହଁ। ହଁ, ଗୁରୁ। ହଁ। ମୋର୍ କଥାଟା ପହଲା ଶୁନୁ। ହଁ। ଜାଗା ଟିକେ ନାଇଁ ନ। ଏ ପିଲେ। ଓ। ଆଜ୍ଞା, ମୋର୍ ନାଁ ବାବଲି ବେଲେ ସବୁ ଜାନସନ୍। ହଁ, ହଁ। ମୋର୍ ନାଁ ଅରୁଣ ବେଲେ ହଁ, ବାବଲି ବେଲେ ସବେ ଜାନସନ୍। ତୋର୍ ନାଁ ଉମେଶ ବେଲେ ଭଲ ତ ସବେ ଜାନସନ୍। ହଁ। କିନ୍ତୁ ହଁ। ଆଜ୍ଞା, ଆମେ ଯେତେବେଳେ ମୃଦଙ୍ଗ ଧାରଣ କରୁଛୁଁ, ହଁ, ହଁ। ଯେତେବେଳେ ମୃଦଙ୍ଗ ଧାରଣ କରୁଛୁଁ, କରୁଛୁ। ମୃଦଙ୍ଗ ବାଦନ କରୁଛୁଁ, ହଁ। ଗାହକର୍ ନାଁଟା କାଣା ଥିସି? କାଣା ଥିସି? ଆଉ ବାହକର୍ ନାଁଟା କାଣା ଥିସି? କାଣା ଥିସି? ଦେଖମା ଟିକେ। ହଁ। ଗାହକର୍ ବାହକ ଥିସି, ଆର୍ କାଣା ଥିସି? ନାଇଁ ହୋ ଆଜ୍ଞା, ହେନ୍ତା କହିଦେଲେ ନାଇଁ ହୁଏ। ନାଇଁ ହୁଏ। ବଜାନା ବଂଶୀ କାହ୍ନୁ ରେ। ତତେ ମୋ ରାଣ ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ। ଆଚ୍ଛା, ଆଚ୍ଛା। ବଂଶୀ କାହ୍ନୁ ରେ, ତତେ ମୋ ରାଣ। କବି ସମ୍ରାଟ ଉପେନ୍ଦ୍ର ଭଞ୍ଜଙ୍କର ଲେଖା। ହଁ, ହଁ। ଆସୁଛେ କେନ୍ତା ବଦରେ? କେନ୍ତା ବଦରେ? ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ। ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ। ତନ ମନ ଛାଡ଼ ଧନ, ତନ ମନ ଛାଡ଼ ଧନ, ତନ ମନ ଛାଡ଼ ଧନ। ବାଜେ ବୁକେ ଫୁଲ ସର କାହ୍ନୁ ବାଜେ, ବୁକେ ଫୁଲ ସର। ତତେ ମୋ ରାଣ ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ ବଜାନା ବଂଶୀ କାହ୍ନୁ ରେ, ତତେ ମୋ ରାଣ। ଅନ୍ତରା କେନ୍ତା ଆସୁଛେ? କେନ୍ତା ଆସୁଛେ? ଯମୁନାକୁ ଗଲା ବେଳେ ଟାଣୁ ମତେ କୁଞ୍ଜ ତଳେ, ଯମୁନାକୁ ଗଲା ବେଳେ ଟାଣୁ ମତେ କୁଞ୍ଜ ତଳେ। ଫଟା ଉଖା ଖମାଠିଆ, ଫଟା ଉଖା ଖମାଠିଆ। ବାଜେ ହସ୍ତର କଙ୍କଣ ବାଜେ ହସ୍ତ ଯମୁନାକୁ ଗଲା ବେଳେ ଛାଡୁ ମତେ କୁଞ୍ଜ ତଳେ।